1999 ମହାବାତ୍ୟା ପରଠାରୁ ଓଡ଼ିଶା ସଜାଗ ହୋଇଛି, ସତର୍କ ହୋଇଛି। ବାତ୍ୟା ମୁକାବିଲା ବେଶ ସଫଳ ଢଙ୍ଗରେ ମଧ୍ୟ କରିଛି। ବିଶେଷ କରି ବିପର୍ଯ୍ୟୟ ପରିଚାଳନା କ୍ଷେତ୍ରରେ ଆମେ ବେଶ ଆଗକୁ ବି ଆସିସାରିଛୁ। ତେବେ ଏସବୁ ଭିତରେ ଆସନ୍ତୁ ଥରେ ନଜର ପକାଇ ନେବା 1999 ପରଠାରୁ ଓଡ଼ିଶା କେଉଁ କେଉଁ ବାତ୍ୟା ଦ୍ୱାରା ପ୍ରଭାବିତ ହୋଇଛି ଆଉ ଲ୍ୟାଣ୍ଡଫଲ ବେଳେ ତାର ବେଗ କେତେ ଥିଲା। ପ୍ରଥମେ ସୁପର ସାଇକ୍ଲୋନ ବା ମହାବାତ୍ୟା, ଯାହା 28 ଅକ୍ଟୋବର 1999 ଓଡ଼ିଶାରେ ତାଣ୍ଡବ ରଚିଥିଲା। ସେତେବେଳେ ଘଣ୍ଟା ପ୍ରତି ତାର ବେଗ ଥିଲା 267 କିଲୋମିଟର। ଏହାପରେ ଆଉ ଏକ ବଡ଼ ବାତ୍ୟା ଥିଲା ଫାଇଲିନ, 12 ଅକ୍ଟୋବର 2013। ଏହି ବାତ୍ୟା ଓଡ଼ିଶାକୁ ହିଟ୍ କରିଥିବା ବେଳେ ଘଣ୍ଟା ପ୍ରତି ବେଗ ଥିଲା 215 କିଲୋମିଟର। ତା ପରବର୍ଷ ଅର୍ଥାତ୍ 12 ଅକ୍ଟୋବର 2014 ଆଉ ଏକ ବାତ୍ୟାର ସାମ୍ନା କରିଥିଲା ଓଡ଼ିଶା, ଯାହାର ନାଁ ଥିଲା ହୁଡ଼ହୁଡ଼। ସେତେବେଳେ ଘଣ୍ଟା ପ୍ରତି ପବନର ବେଗ ଥିଲା 185 କିଲୋମିଟର। 21 ସେପ୍ଟେମ୍ବର 2018 ଆଉ ଏକ ବାତ୍ୟା ଆସିଥିଲା, ଯାହାର ନାଁ ଥିଲା ଡାଲ। ତାର ଘଣ୍ଟା ପ୍ରତି ବେଗ ଥିଲା 70 କିଲୋମିଟର। ସେହି ବର୍ଷ ଅର୍ଥାତ୍ 10 ଅକ୍ଟୋବର 2018 ଓଡ଼ିଶାରେ ଦେଖିବାକୁ ମିଳିଥିଲା ବାତ୍ୟା ତିତ୍ଲିର ପ୍ରଭାବ। ବିଶେଷ କରି ଗଜପତି ଜିଲ୍ଲା ଏହାଦ୍ୱାରା ବେଶ ପ୍ରଭାବିତ ହୋଇଥିଲା। ସେତେବେଳେ ଏହାର ସ୍ପିଡ୍ ଥିଲା 150 କିଲୋମିଟର ପ୍ରତି ଘଣ୍ଟା। ଏହାପରେ ଓଡ଼ିଶା ଦେଖିଥିଲା ଭୟଙ୍କର ବାତ୍ୟା ଫୋନି। 3 ମେ 2019 ଓଡ଼ିଶାରେ ମାଡ଼ ହୋଇଥିବା ଏହି ସାମୁଦ୍ରିକ ଝଡ଼ର ବେଗ ଥିଲା ଘଣ୍ଟା ପ୍ରତି 205 କିଲୋମିଟର। 8 ନଭେମ୍ବର 2019 ଆଉ ଏକ ବାତ୍ୟା ଓଡ଼ିଶା ଦେଖିଥିଲା, ଯାହାର ନାଁ ଥିଲା ବୁଲବୁଲ। ଏହାର ଘଣ୍ଟା ପ୍ରତି ବେଗ ଥିଲା 130 କିଲୋମିଟର। 20 ମେ 2020 କରୋନା ଭିତରେ ଓଡ଼ିଶା ସମ୍ମୁଖୀନ କରିଥିଲା ଅମ୍ଫାନର। ଏହାଦ୍ୱାରା ପଶ୍ଚିମବଙ୍ଗ ବିଶେଷ ଭାବେ ପ୍ରଭାବିତ ହୋଇଥିଲେ ବି ଘଣ୍ଟା ପ୍ରତି ସେତେବେଳେ ବେଗ ଥିଲା 150 କିଲୋମିଟର। 26 ମେ 2021 ଓଡ଼ିଶାରେ ଆଉ ଏକ ବାତ୍ୟାର ପ୍ରଭାବ ସାମାନ୍ୟ ଅନୁଭୂତ ହୋଇଥିଲା, ଯାହାର ନାଁ ଥିଲା ୟାସ। ସେତେବେଳେ ଏହାର ଘଣ୍ଟା ପ୍ରତି ବେଗ ଥିଲା 140 କିଲୋମିଟର। 2021 ଗୁଲାବ ବାତ୍ୟାର ବେଗ ଥିଲା 100 କିଲୋମିଟର। ଆଉ ଜୱାଦ, ଯାହା ସମୁଦ୍ର ଭିତରେ ହିଁ ଦୁର୍ବଳ ହୋଇଯାଇଥିଲା, ତାର ବେଗ ଥିଲା ଘଣ୍ଟା ପ୍ରତି 50 କିଲୋମିଟର। ଏହା ବ୍ୟତୀତ 2022 ବାତ୍ୟା ମାଣ୍ଡୋସ, ଆସାନୀ ଆଉ ସିତ୍ରଙ୍ଗ ସୃଷ୍ଟି ହୋଇଥିଲେ ବି ସେହି ଅନୁସାରେ ପ୍ରଭାବ କିନ୍ତୁ ପକାଇ ପାରିନଥିଲା। ଆପଣ କେବେ ଭାବିଛନ୍ତି ମହାବାତ୍ୟା ମାନେ 1999 ସୁପର ସାଇକ୍ଲୋନ ଠାରୁ 2022 ଅକ୍ଟୋବର 25 ଭିତରେ ଅନେକ ବାତ୍ୟାର ସମ୍ମୁଖୀନ ହୋଇଛି ଓଡ଼ିଶା, ହେଲେ ଆପଣମାନେ କେବେ ଭାବିଛନ୍ତି ଆନୁମାନିକ ଏସବୁ ମହାବାତ୍ୟା ଦ୍ୱାରା କେତେ ଧନଜୀବନ କ୍ଷୟକ୍ଷତି ହୋଇଛି? କେବେ ଆକଳନ କରିବାର ଚେଷ୍ଟା କରିଛନ୍ତି? ଏକ୍ଜାକ୍ଟ ନହେଲେ ବି ଆମେ ଆନୁମାନିକ ଭାବେ ଏ କ୍ଷୟକ୍ଷତିର ଆକଳନ ପାଇଁ ଚେଷ୍ଟା କରିଛୁ। ତେବେ ଆସନ୍ତୁ ନଜର ପକାଇବା କେଉଁ ବାତ୍ୟାରେ କେତେ ପ୍ରଭାବିତ ହୋଇଛି ଓଡ଼ିଶା। ମହାବାତ୍ୟା ଯାହା 29 ଅକ୍ଟୋବର 1999 ଓଡ଼ିଶାର ଜଗତସିଂହପୁର ପାରାଦ୍ୱୀପରେ ସ୍ଥଳଭାଗ ଛୁଇଁଥିଲା। ସେତେବେଳେ ପବନର ସର୍ବାଧିକ ବେଗ ଥିଲା 267 କିଲୋମିଟର ପ୍ରତି ଘଣ୍ଟା। ଏଥିରେ  3.5 ଲକ୍ଷ ଘର ଭାଙ୍ଗିଥିଲା, 2 ଲକ୍ଷରୁ ଅଧିକ ପଶୁ ମରିଗଲେ, 10,000ରୁ ଅଧିକ ଲୋକଙ୍କର ମୃତ୍ୟୁ ହୋଇଗଲା, ପ୍ରାୟ 31,945,80,00,000 ଟଙ୍କାର କ୍ଷୟକ୍ଷତି ହୋଇଥିଲା। ଏବେ ଆସିବା 12 ଅକ୍ଟୋବର 2013 ଓଡ଼ିଶାକୁ ଛୁଇଁଥିଲା ବାତ୍ୟା ଫାଇଲିନ। ଗୋପାଳପୁରରେ ସ୍ଥଳଭାଗ ଛୁଇଁଥିଲା ଆଉ ଏଥିରେ ଗଞ୍ଜାମ, ଚିଲିକା ଆଉ ଖୋର୍ଦ୍ଧା ଇଲାକା ବିଶେଷ ଭାବେ ପ୍ରଭାବିତ ହୋଇଥିଲା। ଘଣ୍ଟା ପ୍ରତି ପବନର ବେଗ ଥିଲା 240 କିଲୋମିଟରରୁ ଆହୁରି ଅଧିକ, 90 ଲକ୍ଷ ଲୋକ ପ୍ରଭାବିତ ହୋଇଥିବା ବେଳେ ପାଖାପାଖି 2 ଲକ୍ଷ ଘର ଭାଙ୍ଗିଥିଲା, 23 ଜଣଙ୍କର ମୃତ୍ୟୁ ହୋଇଥିବା ବେଳେ 2,400 କୋଟିର କ୍ଷୟକ୍ଷତି ଆକଳନ କରାଯାଇଥିଲା। 13 ଅକ୍ଟୋବର 2014 ବାତ୍ୟା ହୁଡ଼ହୁଡ଼ ଆନ୍ଧ୍ରପ୍ରଦେଶ ଉପକୂଳରେ ସ୍ଥଳଭାଗ ଛୁଇଁଥିଲା। ସେତେବେଳେ ପବନର ବେଗ ଥିଲା
घंटा प्रति 185 किलोमीटर। दक्षिण ओडिशार गंजाम गजपति कोरापुट मालकानगिरि और रायगड़ा रे अति प्रबल वर्षा सह पवन हेबारु व्यापक क्षयक्षति होइथिला। प्राय 4,949.35 कोटीर क्षयक्षति आकलन करा जाइथिबा बेले 3 जनकर मृत्यु होइथिला। एबे आसिबा 10 अक्टोबर 2018 रे बात्या तितली। आंध्रर श्रीकाकुलम अंचलर पलासठारे स्थलभाग छुईला। यह समय पवन रेग था 150 रु 165 किलोमीटर। यह बात्यार दिग परिवर्तन जगू गजपति गंजाम और रायगड़ा प्रबल वर्षा होता। गजपति सर्वाधिक वर्षा कारण पहाड़ मटी अतड़ा धसवा को पहाड़ तलगा विशेष भाव प्रभावित होता। प्राय 75 रु अधिक लोक जीवन हारिपर क्षयति आकलन कथा जब विचार करेंगे तेरे पखापाखि 2,200 कोटी अधिक टंकार क्षयति होता। एवं आसवा 3 मे 2019 पूरी में स्थलभाग छुईला विनाशकारी बात्या फनी। घंटा प्रति 205 रु 230 किलोमीटर बेगर पवन बहिता। पूरी और भुवनेश्वर एरखार हो जाता बेले सरकारी आकलन अनुसार 169 ब्लॉक और 52 पौराल क्षतिग्रस्त होता। लक्षाधिक पशुपक्षी 64 जन जीवन जा 24,176 कोटी क्षयति आकलन कर सरकार। एवं आसव 8 नवेम्बर 2019 आसी बात्या बुलबुल जहाँ सुंदरबन स्थलभाग छुईला सत हेले ओडिशा उपकूल दे जा जगत सिंहपुर केन्द्रापड़ा भद्रक बालेश्वर और मयूरभंज जिले में वर्षा सह घंटा प्रति 110 रु 130 किलोमीटर बेगर पवन बहिता। 3 लक्ष हेक्टर चाष जमि क्षतिग्रस्त होता बेले 6 जिलार प्राय 5,500 कच्चा घर भांगिता। 37.49 लक्ष बात्या द्वारा प्रभावित होते 2 जनकर मृत्यु होता बेले 552 कोटी क्षयति आकलन कर। 20 मे 2020 अम्फान ओडिशा उपकूल दे पश्चिमबंगे स्थलभाग छुईला। बालेश्वर मयूरभंज में सर्वाधिक प्रभावित होता। घंटा प्रति पवन रेग था 150 किलोमीटर। मोट उपर देखा गले 10 जिलार 9,833 गाँ और 22 पौराल प्राय 44.45 लक्ष लोक द्वारा प्रभावित होते। 16,235 कोटी क्षयति आकलन कर। 26 मे 2021 बात्या यस बालेश्वर स्थलभाग छुईला। पवन रेग था 140 किलोमीटर प्रति घंटा। बालेश्वर भद्रक गच्छ पड़े 2 जनकर जीवन जाता। पखापाखि 11,000 गाँव 60 लक्ष लोक यहाद्वारा प्रभावित होते। प्राय 610 कोटी टंकार क्षयति आकलन कर। एवं आसवा 26 सेप्टेम्बर 2021 आंध्र श्रीकाकुलम स्थलभाग छुईला बात्या गुलाब। यार प्रभाव ओडिशा पर विशेष पड़ ना भी दक्षिण ओडिशा रे प्रबल अति प्रबल वर्षा होता। कोरापुट मालकानगिरि गजपति और रायगड़ा जिले में पहाड़ मटी अतड़ा धसवर 2,000 कोटी टंकार क्षयति आकलन कर। एबे 4 डिसेंबर 2021 बात्या जवान बांग्लादेश छुईले भी ओडिशा रे घसी हो जाद्वारा ओडिशार 13 जिला प्रभावित तो होता। 1,471 कोटी क्षयति आकलन कर। व्यतीत 2022 आसानी सित्रंग और मांडोस प्रभाव से बेसी ओडिशा उपर पड़ ना भी आसानी जो ओडिशा रे 3 जनकर जीवन जाता। जदि आपणक आम वीडियो भल लगा तबे आम चैनल को लाइक शेयर और सब्सक्राइब करने को जमा भी भूलु ना।